နေ့စဉ်ကရင်သတင်းမြန်မာပိုင်းအစီအစဉ်ကော်တူးလေအုပ်ချုပ်နယ်မြေထဲမှာအခုနှစ်6လတာအတွင်းအကြမ်းဖက်ဗမာစစ်ကောင်စီတပ်ကပြည်သူလူထုအပေါ်ပြစ်မှတ်ထားပြီးပြစ်ခတ်တိုက်ခိုက်မှုနဲ့လူခွင့်ရေးချိုးဖောက်ကျူးလွန်မှုတွေကြောင့်အရက်သားပြည်သူ134ဦးသေဆုံးခဲ့ပြီး400ကျော်ထိခိုက်ဒဏ်ရာရရှိခဲ့တယ်လို့ KNU ရဲ့ထုတ်ပြန်ချက်အရသိရပါတယ်။ KNU တပ်မဟာ6ဒူးပလာယာခရိုင်ကော့ကရိတ်မြို့နယ်ထီမူးထကျေးရွာတဲ့အကြမ်းဖက်ဗမာစစ်ကောင်စီတပ်လက်နက်ကြီးပစ်ခတ်မှုကြောင့်ကလေးတဦးသေဆုံးပြီးကလေးငယ်တွေအပါအဝင်အရက်သားပြည်သူ5ဦးဒဏ်ရာရရှိခဲ့တယ်လို့ KNU ဗဟိုကထုတ်ပြန်ပါတယ်။ဒါအပြင် KNU ညောင်လေးပင်ခရိုင်မုံမြို့နယ်တပ်မဟာ3နယ်မြေထဲမှာလည်းအကြမ်းဖက်ဗမာစစ်ကောင်စီတပ်ခလာယ83တပ်ရင်းကလက်နက်ကြီးတွေနဲ့ပစ်ခတ်ခဲ့ရာတပြေညွန့်ကြီးရွာအတွင်းမှာကြားရောက်ပောက်ကွဲခဲ့ပြီးဘုံကြီးကျောင်းအပါအဝင်နေအိမ်၅လုံးပျက်စီးခဲ့ရတယ်လို့ KNU ကထုတ်ပြန်ထားပါတယ်။ KNU တထုံခရိုင်ကြိုက်ထုံမြို့နယ်အတွင်းမှာလည်းအကြမ်းဖက်ဗမာစစ်ကောင်စီအမြောက်တပ်310တပ်ကလက်နက်ကြီးတလုံးပစ်ခတ်ခဲ့ရာအခိုင်ကျေးရွာအနီးကြားရောက်ပောက်ကွဲခဲ့ပြီးငါးရှာနေတဲ့မုခမော့ရွာသားတဦးလက်နက်ကြီးကြီးစာတိမှန်ကအပြင်အထံတန်ရာရရှိခဲ့တယ်လို့ထုတ်ပြန်ချက်မှာဖော်ပြပါတယ်။ပြီးခဲ့တဲ့ဩဂုတ်6ရက်နေ့ကအကြမ်းဖက်ဗမာစစ်ကောင်စီတပ်ဆွေတော်ကုန်းတပ်စခန်းကနေ87မမလက်နက်ကြီးတလုံးကရင်မျိုးသားအစည်းအရုံး KNU ဒူးပလာယာခရိုင်ကော့ကရိတ်မြို့နယ်ထီမူးထကျေးရွာတဲ့ပစ်ခတ်ခဲ့တယ်လို့ထုတ်ပြန်ချက်မှာဖော်ပြထားပါတယ်။လက်နက်ကြီးကြောင့်တေဆုံးသွားတဲ့ကလေးငယ်ဟာအသက်6လသားအရွယ်ရှိပြီးဒဏ်ရာရရှိသွားတဲ့ကလေး2ဦးကတော့အသက်4နှစ်နဲ့5နှစ်အရွယ်ရှိပြီးဖြစ်ကကျန်ရက်သားတွေကတော့အမျိုးသမီး2ဦးအမျိုးသား2ဦးလို့ဖြစ်ကြတယ်လို့ KNU ကဆိုထားပါတယ်။လက်ရှိအခြေအနေအရထဝယ်အရှိတောနယ်အတွင်းရှိပကာရီရွာ၊ပခတ်ရွာ၊တရဲငုတ်ရွာ၊မယန်းပင်စုရွာ၊တင်ကန်းတုံးရွာနှင့်ဝရုံးရွာစသည့်ကျေးရွာများမှဒေသခံပြည်သူ1000ခန့်ထပ်မံထွက်ပြေးတိမ်းရှောင်နေရပြီးထဝယ်အရှိတောနယ်ဒေသအတွင်းစစ်ဘေးရှောင်1000ဝန်းကျင်နှင့်အထက်အထိရှိလာသည့်အတွက်စားနပ်ရိက္ခာအခက်ခဲရှိသည်ဟုဒေါနာတနင်းသာရီစစ်ဘေးရှောင်များအထောက်အကူပြုရေးအဖွဲ့မှမြေပြင်တာဝန်ခံကိုယောနာတန်ကပြောသည့်ထဝယ်မြို့နယ်အရှိတောနယ်ဒေသတွင်အကြမ်းဖက်ဗမာစစ်ကောင်စီတပ်ဖွဲ့ဝင်များစစ်ကြောင်းထိုးဝင်ရောက်လာခြင်းကြောင့်ဒေသခံ1000ကျော်စစ်ဘေးတိမ်းရှောင်နေကြရသည်ဟုစစ်ရှောင်ကူညီနေသူများကပြောသည်အရှိတောဒေသမှာကအငြင်းရင်းစစ်ဘေးရှောင်ထက်တိုက်ပွဲဖြစ်ပွားချိန်နဲ့အကြမ်းဖက်ဗမာစစ်တပ်ကစစ်ကြောင်းထိုးလာချိန်ရှောင်တဲ့ယာယီစစ်ဘေးရှောင်တွေကပိုများပါတယ်ဟုပြောသည်တနင်္လာရီတိုင်းရှိသူတေသနာအဖွဲ့အစည်းတစ်ခုဖြစ်သည့်အစီရင်ခံစာများအရအကြမ်းဖက်ဗမာစစ်ကောင်စီစစ်ကြောင်းထိုးခြင်းလက်နက်ကြီးနှင့်လေကြောင်းတိုက်ခိုက်မှုများကြောင့်ထဝယ်မြို့ပကာရီကျေးရွာအတွင်းသို့ဩဂုတ်9ရက်မှစတင်ကအင်အား80ဝန်းကျင်ရှိအကြမ်းဖက်ဗမာစစ်ကောင်စီတပ်ဖွဲ့ဝင်များစစ်ကြောင်းထိုးဝင်ရောက်လာပြီးနောက်ဒေသခံများယခုလိုစစ်ရှောင်ရခြင်းဖြစ်ကြောင်းအမည်မဖော်လိုသည့်စစ်ဘေးရှောင်ကူညီရေးလှုပ်ဆောင်နေသူတဦးကယခုလိုပြောသည်အခုလက်ရှိတော်လန်ရေးတပ်ဖွဲ့ဝင်တွေနဲ့တိုက်ပွဲတွေဖြစ်နေတဲ့အနေအထားမှာရှိတယ်တိုက်ပွဲအခြေအနေကိုတော့အသေးစိတ်မသိရသေးဘူးအင်တာနက်လိုင်းတွေလည်းဖြတ်တောက်ခံထားရတယ်။အကြမ်းဖက်ဗမာစစ်ကောင်စီစစ်ကြောင်းထိုးတဲ့အချိန်မှာဒီအိမ်သားတတုမိုင်းဘက်ကဖိုးလာပြည့်မိုင်းတွင်းမှာအလုံးလုံးနေတဲ့ဒေသခံ၃ယောက်ဖမ်းခံထိတာနဲ့ပတ်သက်ပြီးစစ်ဘေးရှောင်တွေများလာတာလည်းပါတယ်။မွန်ပြည်နယ်ကြိုက်ထုံမြို့နယ်ကင်မွန်စခန်းကျေးရွာကရက်ချောင်းပန်းဖြေစခန်းအရက်လာတောက်တဲ့ရဲတပ်သား၃ဦးကိုဖမ်းဆီးခဲ့တယ်လို့ကြိုက်ထုံတော်လန်ရေးအင်အားစုဩဂုတ်15ရက်နေ့မှာထုတ်ပြန်ပါတယ်။ကြိုက်ထုံတော်လန်ရေးအင်အားစုတရင်နဲ့ပြန်ကြားရေးတာဝန်ရှိသူ2ဦးကဖမ်းဆီးခဲ့တဲ့ရဲတပ်သား၃ဦးကိုထိန်းသိမ်းဖို့အခက်ခဲကြောင့်ညီညွတ်ရေးအစိုးရကာကွယ်ရေးဝန်ကြီးဌာနလက်အောက်ခံတပ်ရင်းထံလွှဲပြောင်းပေးခဲ့တာလို့ဖမ်းဆီးထားတဲ့ရဲတပ်သား၃ဦးကိုစစ်ဆေးမေးမြန်းရာမှာသူတို့တွေဟာအာဏာသိမ်းကာလအတွင်းဖမ်းဆီးရာမှာပါဝင်ခဲ့တာအဲ့ဒီထဲကနေထင်းရဲဝင်းထက်ဟာနေအိမ်တွေချိတ်ပိတ်တာပြည်သူတွေထံကနေငွေကြေးတောင်းခံတာတွေကျူးလွန်ခဲ့တယ်လို့ဆိုပါတယ်ရဲတပ်သား၃ဦးဖမ်းဆီးခံရတဲ့အခြေအနေနဲ့ပတ်သက်ပြီးစစ်ကောင်စီလက်အောက်ခံမွန်ပြည်နယ်ရဲတပ်ဖွဲ့ဘက်ကလက်ရှိအချိန်ထိတစုံတရာသတင်းထုတ်ပြန်တာမတွေ့သေးပါဘူးအဲ့ဒီရဲတပ်သား၃ဦးကိုပြီးခဲ့တဲ့ဇူလိုင်9ရက်နေ့ကကတချောင်းပန်းဖြေစခန်းရှိအရက်ဆိုင်တစ်ခုမှာကြိုက်ထိုတော်လန်ရေးအင်အားစုတပ်ဖွဲ့ဝင်တွေကဝင်ရောက်ဖမ်းဆီးခဲ့တာဖြစ်ပါတယ်။ရဲတပ်သား၃ဦးမှာဝင်းထက်ကောင်းထက်ကျော်ကြည်သာတို့ဖြစ်ပြီးသူတို့တွေဟာကြိုက်ထိုမြို့မှရဲစခန်းနဲ့တထုံခရိုင်ရဲတပ်ဖွဲ့ကတပ်ဖွဲ့ဝင်တွေဖြစ်တယ်လို့ထုတ်ပြန်ချက်အရသိရပါတယ်။ဖမ်းဆီးရမိထားတဲ့ရဲတပ်သား၃ဦးကိုလိုအပ်နေတဲ့စစ်ဆေးမေးမြန်းမှုတွေလုပ်ဆောင်ပြီးနောက်
ကိုစင်9ရက်နေ့မှာအမျိုးသားညီညွတ်ရေးအစိုးရကာကွယ်ရေးဝန်ကြီးဌာနလက်အောက်ခံတည်ရင်ထံလွှဲပြောင်းအပ်ပေးခဲ့တယ်လို့ထုတ်ပြန်ချက်မှာဖော်ပြပါရှိပါတယ်။တရုတ်နိုင်ငံသည်မြန်မာနိုင်ငံနှင့်အတူတရုတ်မြန်မာစီးပွားရေးစီမံကိန်းကြီးများအတူတည်ဆောက်ရေးပေါ်ဆောင်မှုကိုအချိန်မြင့်ရန်တရုတ်မြန်မာရေနံနှင့်တဘာဝဓာတ်ငွေပိုက်လိုင်းလေပတ်မှုကိုကောင်းမွန်စွာဆောင်ရွက်ရန်တွန်းအားပေးဆောင်
ซาดีนายเงี้ยเช็ดเจ้ายาตุรกวาไต่เพียยาเรนเดียวนายเงี้ยเนี่ยสลับผู้บ้านสองเยาะตัวลูกจ้าไม่เอาไหนก็เปลี่ยวสูเกดีหูสูดีเดียวนายเงี้ยอีหลงจงยี่เนี่ยโจซีว่ากูที่ใกล้สุดีนี่ที่พิมูกูขึ้นพิมูนี่มาหูจ้าไม่เอาไหนก็เปลี่ยวสูเกดีหูเส้นหัวเดินทางนักยี่ว่าเรเดียวนายเงี้ยจะยี่วันจีวันรีก้าเลยนี่มาไหนเงี้ยพอท่าสุดีเดียวนายเงี้ยอีชิจีมูว่าราดีนี่มาไหนเงี้ยพิจูเดียลงกูเนี่ยนามูจ้าเปลี่ยวสูเกดี
ในปีรอมาด้วยส่งเสียงคู่เปลี่ยนสู่เกล้าพิธีเดียวนั่งเงินกับยามานั่งเงินยาวไปยังเจียนยี่สุนุเวพิมยาวีตัวอาเปียร์เรนอาจจะตัวสองดีอาการกันนามาป่าวเงินเจ้าปอเจสุเดินจังเนี่ยยามานั่งเงินนี่เพียงปีเรนตีเงี้ยกูทิ้งเด็กกับเวบีนั่งเงี้ยเอียเปลี่ยนเลยเต็มยามุยาสีสังเวียร์เรนเดียวนั่งเงินกับสลับบังบุกุญญีหูมีอะไรดีไม่เอาไงกับเปลี่ยนสู่เกล้าเส้นหัวเดินทางนาเกี่ยบาร์เร กี่มิวตาลุ่มยาวีจำรอนี่ตอนนี้ผู้บังตะเพลาเอาตัวนั่งกุญสิบอยู่ฮะมาจ้าสีเอ็ดด้วยอาจารย์พับมาสิกังสีกะยาคู่ยาไปด้วยผิวหาอันนี้วิ่งเจนดูเดี๋ยวจำเป็นกูไปนี่เดี๋ยวแต่ผิวเสียสีเฉลี่ยใจเย็นขลายยาชาวเซ็ตเน่เวกลี่ยาสีอาจารย์พับมาสิกังสีมิวตากะนั่นน่ะจีพิคัมุสตายลูกสาวนี่ดีหูยี่เป็นเสียดีมีกะยาคู่รูปยอดีเกี่ยงยูเกี่ยงมิวตาสียงทิ้งช่วงนี้มีจูบลายยา ขยายแต่มหาชาวเวียมิวเนชีอันนั้นกุญสิบอยู่หามาจ้าสีเอ็ดด้วยอาจารย์พับมาสิกังสีกะโอโก้เซียนีมาซาวีเดี๋ยวจะพิคัมหูเนี่ยยี่เป็นลันนาจีสกูพิคัมหูปูโมลูกสองลาดีหูยี่เป็นเสียดีเย่เมียกับยอดีอาจารย์พับมาสิกังสีลันนาจีสกูพิคัดีเอ็ดด้วยอันนั้นกุญเนี่ยลูกเชนเจียวอับยินเดนยินเจียวอันนี้วันเจียมยาดูลันนาจีจ่าดีเอ็ดด้วยท่านแมนเสียงเนียดีหูที่ตาแขมยาแถมมาตียาดีสว่าอันนั้นกุญสิบอยู่หา สักคันดีพยายามสู้แต่ผิวเสียแล้วมาจีบอรินที่ชีบีเอ้ยอาจีแต่สักคันคู่เพื่อกาและชีเฉยหน่วยมีเป็นสกุลยาอย่างมลานายอังตอนนี้ผู้วางจะเผยเบิกไปสู้ได้ใครหันดาลีเอชีดีแต่ผิวเสียจำเป็นมาสักกองสีกาสกุลเดียในเส้นมามาอันยาวกูนั่งกุญเนลูเชนเบิกานี่ร้ายพิคเดบีโรมันนี่กาเลยนี่ร้ายพิตีเร เอรีนามาที่ไกมูเรโรตีชามียาเดบูเชนีกามันนี่กาเลตเนกงจิตเตทีนี้มันเป็นเล็บจิตเตตอนนี้จะเผยสีไหนเมนียาเรโกตุรุไลแลมจิตาหูตียาดีทบเพียงปีเกดีโอโกงายเนกาอันนั้นกุญสิบอยู่หาแต่สักคันเนคลีดกงได้สักคันยาดูนี่เพียงอาจารย์พับมาสักกองสีกาซานเนยคานเนนั่นแหละเคยมียาสดายท่านแมนปูเวเลียชีบียี่เป็นสกูปูนายเอ็ดด้วยวิญญาณเนตรวิสจังทุยันลูกชามุชีดีหูที่ตาดินยิ้มยิ้มกับพี่อดี อาจารย์พับมาสิกังสีเสจังดีตอนนี้เต็มยานเนี่ยพิคัมมุญญาพิบวาบีนาวแปมยิ้วาสีพิดูเองพอทรวงเวียบีพิดูบันสังเกนสีอาอยู่สองตัวเดียวตอนนี้จะเผยประกาศพี่อดี ปีเกดีสุนัยละต้องยันนิรันเลยแต่ยังช่างมิวเนทเวมิกาแลมบอร์เรนเอ็นซีกาเพียลาดีเย็นเนี่ยผิวโซที่จะเผยเวมยาจ้าเพียพิคัดขยันดูจังผิวโซที่จะเผยเวมจะอู้ตีสงเกบีเยอสันนิพิทูที่ใกล้แต่ยาชีเกดีจังตอนนี้จะเผยเวมยาอีทุกเปลี่ยนผิวโซจะมียาตียาดี
ตอนนี้นายได้ดีตาจีจำเป็นมาแต่ยังช่างมีเนี่ยการันบายหนึ่งเสียงทุลาดีจำเป็นมาเสียงสีเสียงกูตอนนี้จะพูดวิมยากะไม่ใช่ได้ใครเขยดูจังคุณอุตส่งเขยจังแต่ยังช่างมีเนี่ยเชื่อใจตอนนี้จะพูดพี่ดีทางนี้น้องเสียงมาเป็นใจได้ดาวินแข่งกับเบลดี จำนวนรู้กับเจ้าจ้าได้ใครด่าสู้รอที่ใครโดนมีสิ่งเก็บบ้าบุจำเป็นมาเสียงสีเสียงไม่ใช่ได้ใครเขียนบีน่ะนับเป็นเรื่องนับเป็นขั้มมือเสียงมีเนื้อเวจีที่จำมีเก็บบีทุกขั้มมือเรื่องจำเป็นเสียงสีแต่ตาเต๋อสมุอเปลี่ยนชาวอู่ทั้งแม่เดียร์ยาสิ่งเก่าทางนี้น้องเสียงก็เปลี่ยนสุดท้าย แต่ยังช่างท้าวกาลันบายหนึ่งเสียงทุลาดีเองอ่ะในเสียงอุ้งจีมาจำเป็นมาเสียงสีเชลินเสียงกูตอนนี้จะพูดวิมยามะยามันนี่หนึ่งไม่ใช่ได้ใครเขียนบีนับเป็นเรื่องนับจิกขั้มมือยาพิบวากเกจังทางนี้น้องเสียงมาเป็นใจได้ดาวินแข่งเย็บบลากาเปลี่ยนดี